ရခိုင်က မိုင်းထိခံရတဲ့ မိသားစု 80 ရာခိုင်နှုန်းမှာ အသက်မွေးဝမ်းကျောင်းတိ ဆိုးဆိုးဝါးဝါး ထိခိုက်နေပါရေ။ ရခိုင်ပြည်အတွင်းမှာ မိုင်းထိခံရတဲ့ မိသားစုဝင် 80 ရာခိုင်နှုန်းကျော် အသက်မွေးဝမ်းကျောင်းဆိုင်ရာ အလုပ်တိ ထိခိုက်နေရေလို့ DMG ၏ သုတေသနစာတမ်း အချက်အလက်တိအရ သိရပါရေ။ နိုဝင်ဘာ 17 ရက်က ထုတ်ပြန်ခရေ သုတေသနစာတမ်းအရ ရခိုင်ပြည် ကျောက်တော်၊ မြောက်ဦးနှင့် ပုဏ္ဏားကျွန်းမြို့နယ်တို့မှာ မြေမြှုပ်မိုင်းနှင့် စက်ကျန်လက်နက်ကြောင့် ထိခိုက်ဒဏ်ရာရခသူတိ မိသားစုဝင် 80 ရာခိုင်နှုန်းကျော် အသက်မွေးဝမ်းကျောင်းလုပ်ငန်းတိ ထိခိုက်နစ်နာနေကြရရေလို့ ဖော်ပြထားပါရေ။ ယခုပိုင်း မြေမြှုပ်မိုင်းကြောင့် ကိုယ်လက်အင်္ဂါတိ ထိခိုက်ဆုံးရှုံးထားရသူတိအတွက် အလုပ်အကိုင်အခွင့်အလမ်း ဖန်တီးပေးဖို့ တောင်းဆိုနေကြပါရေ။ မိသားစုစားဝတ်နေရေးနှင့် အလုပ်အကိုင် အဆင်မပြေစွာကြောင့် ဆေးကုသမှု မခံယူနိုင်ဘဲ အခက်အခဲဖြစ်နေရရေလို့ မိုင်းထိပြီး ဒဏ်ရာရခရေ အသက် 40 ကျော်အရွယ် ဦးသန်းထွန်းလှက ပြောပါရေ။ ဖျားလာပါမင်း ဖျားလာကေ အချိန်မှာ ခန္ဓာတိ သဲထစော်ပိုင်နာပါ အီကေ ကိုက်တေပါမင်း ကိုက်ပါလဲဆိုကေ ဘာရှိ တခွန်းတခွန်း တောက်ပလိုက်တော့ဟာ အဲ့လိုလေးရပါ ရေ စလုံးက တကား မျိုးနိုင်ပါဘူး နိုင်ကားက မမျိုးနိုင်ပါ ရေလာမှု ပရင်ရှိ တခုကို ရာနီ ခိနှိုင်းချုံနာ ကျဲဖို့စမ ခိတချုံတော့ဖို့ရပါလေ ဆာရှိ ရေ လှဖို့ ဖိုက်ခါလေး ဖိုက်တီ မဖိုက်ခါလေး မဖိုက် ရေ လူမျိုးတသုံးနာကုန်းကေ ခေါက်ထုတ်ခနိုင်ထောင် ရောက်ပါကုန်းပါ အလုပ်ရှိ တခုပုံ ဖိုက်ဖိုက် ငွေသက်တမ်းကပုံ ဖိုက်ဖိုက် အကူအညီတော့ တခုလို့ ချင်ပါ။ ဦးသန်းထွန်းလှဆို ပုဏ္ဏားကျွန်းမြို့နယ် ဗုဒ္ဓကျေးရွာက ဖြစ်ပနာ 2019 ခုနှစ်က ရွာအနောက်ဘက် တောင်တန်းမှာ ထင်းရှာဖို့လာရေအချိန် မြေမြှုပ်မိုင်းနင်းမိပနာ ညာဘက်ခြေထောက် ဆုံးရှုံးခသူ ဖြစ်ပါရေ။ ယင်းအပြင် DMG သုတေသနစာတမ်း အချက်အလက်တိအရ ထိခိုက်ဒဏ်ရာရခရေ ဖြစ်စဉ်၏ 49 ရာခိုင်နှုန်းကျော် နေအိမ်နှင့် အနီးအနားတိမှာ ဖြစ်ပြီးကေ ကျန် 51 ရာခိုင်နှုန်းကတော့ခါ တောတောင်နှင့် တခြားနေရာတိမှာ ဖြစ်တေလို့ ဖော်ပြထားပါရေ။ ထိခိုက်ဒဏ်ရာရသူတိထဲမှာ တောင်သူတိနှင့် တောတောင်ကို အမှီပြုလုပ်ကိုင်စားသောက်နေကြတဲ့ အခြေခံလူတန်းစားတိ ထိခိုက်မှုအများဆုံး ဖြစ်ပါရေ။ ယင်းအပြင် မိုင်းနှင့် စက်ကျန်လက်နက်ကြောင့် ကိုယ်ခန္ဓာနှင့် ခြေထောက်တိ ဆုံးရှုံးမှု 69 ရာခိုင်နှုန်းထိ ရှိရေလို့ အစီရင်ခံစာမှာ ဖော်ပြထားစော်ပါ။ စက်ကျန်လက်နက်တိကြောင့် စားဝတ်နေရေးတိက ပိုလို့ ကျပ်တေစော် နော် နေရမှာ ဒါပစဘောလေ နေမှာ လောက်ပေါက်ဖို့ လောက်မသိ ပေါက်လို့မသိဆိုလို့ လောက်ရှောင်စိတ်မရှိဆိုတော့ စားဝတ်နေရေးဆို ပိုလို့ ကျပ်တေပါ ဒီနာ အခက်အခဲရှိပါ။ ယင်းအတွက်နဲ့ ရခိုင်ဒေသမှာ မြေမြှုပ်မိုင်းနှင့် စက်ကျန်လက်နက်ကြောင့် ထိခိုက်သူတိစော် စိတ်ပိုင်းဆိုင်ရာ ထိခိုက်မှုတိကြောင့် စိုးရိမ်ပူပန်သူ 17 ရာခိုင်နှုန်းနှင့် အိပ်မပျော်ရေ ပြဿနာကို ခံစားနေရသူ 14 ရာခိုင်နှုန်းအထိ ရှိရေလို့ ရေးသားထားစော်ပါ။ ယင်းအပြင် နာတာရှည် ကိုယ်လက်နာကျင်မှု ခံစားရသူ 31 ရာခိုင်နှုန်း၊ လှုပ်ရှားသွားလာ ခက်ခဲသူ 19 ရာခိုင်နှုန်းအထိ ရှိနေစော်ကို တွေ့ရပနာ ထိခိုက်သူတိ 84 ရာခိုင်နှုန်းကျော် ထိခိုက်မှုဖြစ်ချိန် ဆက်သွယ်ရဖို့ နေရာတိကို မသိစော်အပြင် အရေးပေါ် အသက်ကယ်နိုင်ဖို့ သတင်းအချက်အလက်တိ ကင်းမဲ့နေရေလို့ ဖော်ပြထားပါရေ။ တိုက်ပွဲပြင်းထန်နေတဲ့ ရခိုင်ပြည်မှာ မြေမြှုပ်မိုင်းနှင့် စက်ကျန်လက်နက် အန္တရာယ်ကြောင့် အသက်မွေးဝမ်းကျောင်းလုပ်ငန်းတိ ထိခိုက်နေစော်အပြင် သေဆုံးဒဏ်ရာရသူတိ မကြာမကြာ ရှိနေစော်ကြောင့် မိုင်းရှင်းလင်းရေးလုပ်ငန်းတိ လုပ်ဆောင်ပေးဖို့ တောင်းဆိုနေကြပါရေ။